विशेष सूचना भिडियोटी संपूर्ण काल्पनिक एवं मनोरंजन भित्तिक क्या थट्टा परिहास करने आम उद्देश्य नुहे। भिडियोटी देखंतु एवं मनोरंजन करंतु हेले देह को नियंतु नहीं। भिडियोटी को आरंभ शेष जाए देखंतु आउ कमेंट बॉक्स रे मतामत दियंतु। इति देशी कॉमेडी नायक। हेलो ମୁଁ ତ କ୍ଲାସ୍ ନେବି ଇଂଲିଶ ମୋର ଭଲ ଇଂଲିଶରେ ପିଜି କରିଥିଲି ଏଠି ଦିଲ୍ଲୀରେ ଆଉ କିଛି ରଖୁଛି କିରେ ତମେ ଇଂଲିଶ କହିଦେଲ ତମ ନାଁ କଣ? ମୋ ନାଁ ହାନିଆ। ତମ ନାଁ? ତମ ନାଁ? ହାରମାନିଆ। ତମ? ବିଶୁପତିଆ। ଠିକ ଅଛି ମୁଁ ପେଜରେ ପକେଇ ଦଉଛି ଠିକ ଅଛି ପେଜ ଷ୍ଟାର୍ଟ କର ହେଲା। ହାନିଆ ପ୍ରେଜେଣ୍ଟ ସାର୍। ହାରମାନିଆ ହାରମାନିଆ କୋନ ମୁଁ ବାଜି ଜନ୍ମିଆ ହାରମାନିଆ ପ୍ରେଜେଣ୍ଟ ସାର୍। ओरे बाबा ଜନ୍ମିଆ प्रेग्नेंट सर ବିଷ୍ଣୁପତିଆ ପ୍ରେଜେଣ୍ଟ ସାର୍। କାଇଁ ଗୋଡଟା ଆଣି ମୋ ମୁଣ୍ଡରେ ବଜେଇ ଦଉନ ନା କୋଉଠୁ ପିଲା ଆକ୍ସନ ସବୁ କାହିଁ କାହିଁ ଆକ୍ସନ କେତେ ପାଠ ପଢିବେ ଦେଖି ଠିକ ଅଛି ମୁଁ ଆରେ ଓଲଟା ହୋଇ ରହିଛ। आओ इंग्लिश पढ़ा आरंभ करছি पढ़ा साल लॉग लग गयो ये राजा जो किंग किंगडम ये किंग हां ड्रम सर भूल सर भूल गए आओ ठीक हो अरे कौन बे से आओ सुनो आ अर्थ होची जने राजा ताको भाईगण किया रे पानी भरती दउतले हैला साप कामला माडुआ साला एमती पार खाइले तुम सब काट देसो एक इंग्लिश कहलु तुम गाय से इंग्लिश कहलु माइन एनो हे कर बेरा पड़ जाबो बुझे सर बढ़िया तुम पचास की ना बढ़िया किसो पाइन माछो खलबल हिस ओरे बाबा विलेज गड़िया हम माछो एड़े एड़े खलो खलो इंग्लिश रे पढ़ना तुम इंग्लिश हमें कोना मु कहूची मोटे हठात मन पड़नी तो तेगे बुझी के कहूची सूत्र बोले जी सर कौन एंती कहला मु पति पाती न हां राती करू तुम हां तमे को इंग्लिश तुम बारी घर विषय घर विषय ने गांव विषय सर हम गांव को जाई आम गड़िया बड़ गड़िया माछ मु नरियास खाइगिरी बारटा चामड़े डुमके पड़ जाई गुगल निदर सहीस हां की चोखा चोखा इंग्लिश से तुम जदी माने पीजी सर पीजी बांग्लादेश में पीजी को हां ठीक है तो मस्त उत्तर देला सर वर्तमान वेरी गुड जॉनी बाबू तुम्हें को तुम्हारा बारी में क्या क्या होता माय हाउस वाज फुल हाउस ठीक है बोल ठीक करेक्ट आंसर माय नडिया पॉइंट्स नडिया गछ नडिया गछरे पॉइंट होइस पोखरी ना गड़िया होइस मो पोखरी ना गड़िया होइस बढ़िया इंग्लिश कहिस पोखरी रे दुईटी माछ फळिस माछ भी पड़िस पोखरी में हां खुशी बा नमस्कार अरे तारा हन्या बाबू तमे इंग्लिश रे दीपद कुआ माई घर आईची बड़ बड़ कखारू बड़ बड़ सेऊ बड़ बड़ नाली आंब बड़ बड़ कदली फलिस कुछ कुछ होतीस या कुछ माने मतलब समझ में आइस ओ हाउ अरे कहारू ऐसे पुलिस आइस बर्तमाने तम सब सकाल कौन तुम अभ्यास रोज टीवी देखो टीवी विषय कौन कौन
ଘଟଣା ସାର୍ ମୁଁ କହିବି ଏ ଯୋଉ ଯୁଦ୍ଧ ବଦଳରେ ଜାଣିଛନ୍ତି ସେଦିନ ହଁ ଏବେ ଯୁଦ୍ଧ ଚାଲିଛି ସେ ଯୋଉ ଗୋଟେ ହେଲିକପ୍ଟର ଉଡୁଥିଲା ଟିଭି ତ ଏଡିକି ହଁ। ସେ ହେଲିକପ୍ଟର ପତ୍ର ଏତେ ବଡ ଆମ ଟିଭିରେ ବାଜିଲା ଟିଭି ଏକେ ଠୋ ଆଉ ଟିକେରେ ମୋ ବେକରେ ବାଜିଥାନ୍ତା ମୁଁ ସାର୍ କଣ ସାର୍ ମୁଁ କହୁଛନ୍ତି ଇଣ୍ଡିଆ ଚାଇନା ଯୁଦ୍ଧ ହଉଥିଲା ହଉ ଯା ଇଣ୍ଡିଆ ଚାଇନା ଯୁଦ୍ଧ ସେଦିନ ହଉଥିଲା ଚାଇନାଟା ମିଶାଇ ଥିଲା ହେଇ ବଡ ନା ଏତେ ବଡ ଛାଡ଼ ମୁଁ ଦେଖିଛି ଏଇ ତ ଏତେ ବଡ ହେଇ ସାର୍ ଆମ ଟିଭି ଫୁଟେଇ ପୁରା ଏଇ ପଟେ ଗଲା ଯାଇକି ମୋ ଜେଜ ଲୁଙ୍ଗି ତଳେ ବସିବ ଲାଗିବ ତାପରେ ଜେଜ ଉପରୁ ଉଡ଼ିଗଲା ସାର୍ ମୁଁ କହୁଛି ଆମର କଣ ହେଲା ନା ଗୋଟେ କଲରିଂ ଟିଭି ରଙ୍ଗୀନ ଖାଲି ରଙ୍ଗୀନ ହବ ଆଉ ଏଠୁ ଜେଜ ବସି ଦେଖୁଛି ଟିଭି ଦେଖୁଛି ଇଣ୍ଡିଆ ପାକିସ୍ତାନ ଯୁଦ୍ଧ ଚାଲିଛି ଜବର ଯୁଦ୍ଧ ସେ ସମୟ କ୍ରିକେଟ ଯୁଦ୍ଧ ସେ ପୁରା ଆସିଲା କଣ ହେଲା ସେ ଗୋଟେ ଏମିତି ଗୋଟେ ଛକା ମାଇଲା ଟିଭି ଥିଲା ବଲ୍ ବାଜି ଟିଭି ଚୁନା ଖାଲି କଲର ବୋଇଲା ଏପଟେ ଖାଲି ବୋଧେ ହଉ ତାହେଲେ ତମେ ବର୍ତ୍ତମାନେ ବିଭିନ୍ନ ଫିଲ୍ମ ତମେ ସବୁ ଦେଖୁଛ ଆଜ୍ଞା ଚାଲିଛି ତା ଭିତରେ ଏବେ ଦେଖୁଛ ଓଡିଆ ଫିଲ୍ମ କୋଉଟା ସେ କୋଉ ଗଛରେ ଯାଉଛି ନା କଣ ମୁଁ ଇଂଲିଶ ଯେତେ ଜାଣିନି ଗଛ ଭାବେ ସେମିତି ତମେ କହିବ ଯୋଉ ଆମ ପୃଥିବୀ ଯୋଉ ଫିଲ୍ମଟା ହଉଛି ଓଡିଶା ଇଣ୍ଡିଆ ବାହାରେ ସେଟା କୋଉ ଉଡ କହୁଛି ସାର୍ ସେଟା ବଲିଉଡ ସାର୍ ମୁଁ କହିବି ହଲିଉଡ ସାର୍ ସେଟା ତ ମୁଁ କହିବି ବୋକା ଗୋଟେ ଗଲିଉଡ ଓଡିଆ ଫିଲ୍ମ ଯୋଉ ହଉଛି ଓଡ଼ିଆ ସାର୍ ଗଲା ଉଡୁ ଯାତ୍ରା ଝପରି ସାର୍ ସଲ ଉଡୁ ଆଉ ସେ ଯୋଉ ବାଡ଼ିରେ ପଡି ଯୋଉଟା ଚାଖୁଣ୍ଡା ଘର ଲାଟିନ ଚାଖୁଣ୍ଡା ଫିଲ୍ମ ନା ଗଛ ଗଛ ତାହେଲେ ତମେ ଇଂଲିଶରେ ସବୁ ପିଜି କରିଦେଇଛ ଆମେ ଜାଣିଦେଲୁ ତମେ ଭଲ ସବୁ କୋଉଡୁ ଗଛ ପୋଖରୀ ପାଣି ଏଗୁଡ଼ା ସବୁ ଚଲେଇଦେଲ ଜାଣି ସାରିଲୁଣି ଆଉ କିଏ କୋଚିଂ କରିବାକୁ ଅଛୁ ତମ ସାଡେ ନା ଆପଣ ତ ଆଉ କି ହଉ ତାହେଲେ ତମକୁ ଭଲ ଇଂଲିଶ ହଉଛି ତମ ପୁରସ୍କାର ସାର୍ ଜଲ୍ଦି ଛୁଟି କରନ୍ତୁ ସାର୍ ଆମର କଣ ନାଚ ଆରେ ସାହୁ ବାବୁ ଯାଇଛ ସାହୁ ବାବୁ ତମ ଭଜା ରାନୀ ପଣ୍ଡା ଏତେ ସବୁ ଆସିବେ ତମ ସାର୍ ଜମିବ ପୁରା ଆଉ ହଉ ଏତେ କଥା କହୁଛ ଆମେ ତ ଦେଖିବା ଲୋକ ଦେଖି ହଉ ଆଜି କ୍ଲାସ ହେଲା ପୁଣି କାଲି ସକାଳେ ଆସିବ ହେଲା ଭଲ କାମ ଦେଇ ପାଠ ପଢିଲ ତ ମନେ ରଖ ଇଂଲିଶ ତ ତମର ଭଲ ଅଛି ମୋର ଆରେ ଆପଣ ଯିବେ ଦେଖିବ ସାହୁ ବାବୁ ହଁ ଶିଖିବା ଷ୍ଟେଜ ପ୍ରୋଗ୍ରାମ ସତରେ ଆରେ ଖାଲି ଏମିତି ଆଉ କଣ ବୁଝି ପିଲାମାନେ